ክርን ሰእዮብ። እላ ክርንኩም ክርን ሰእዮብ ታ። መርሐበ ብኩም ሓይሳም መተንስየትና፣ ምስል ኡስታዝ ዐብዱረሕማን አሰይድ እንወዴ ለህሌነ ሙቃበለት ካልኣይ ክፋል እግል ነአተላሌ ቱ። ህተ ህዬ ለመውዱዕ ዲብ ሶሻል ሚድያ ወሳኢል ተዋሱል እጅትማዒ ገብእ ለህለ ክጣብ ናይ ከራህየት ወዐደም እልእዕትራፍ እበ አኸሪን አው ህዬ፣ ያኒ፣ እምበሌየ ይሀለ ዲባኒ ለምድር፣ ያኒ፣ ተዐድድየ ልቡሉ፣ ተዐድድየ ናይ ቀውምያት፣ ተዐድድየት ናይ ዲን፣ እቡ ለኢለአዕተርፎ ሰብ ሙነዘሚን ዲብ እለ ወሳእል ተዋሱል እጅትማዒ ዲቡ ቃንጻም ቶም ወዲቡ ልትሃገው፣ ወክሱስየ ድድ ናይ እስላም ወናይ ሙስሊሚን። እትለ ካልኣይ ክፋል እግል ነሰብ። ኡስታዝ ዐብዱረሕማን ህሌከ ምስልነ? ካልኣይ ክፋል እትለ መውዱዕነ። ተማም። ህሌኩም። ኡስታዝ ዐብዱረሕማን፣ እስኪ ለተስጂል እግል አስመዐካቱ ምኑ እግል ነዐለቅ ዲቡ ቱ። ተስጂሌን ህለው፣ እስኪ አዜ እበ አወላይ እግል ነአስተብዴ ቱ። ከምዚኣ ናይ ኣስመራ ዘጋጠመት ከማኣ ተጋጥመኩም። ኣብ 1950 ፈንጠርጠር ምስ በልኩ፣ ኣብ ኣስመራ ማእከል ፈንጠርጠር ምስ በልኩም እንታይ ኣጋጢሙኩም ትፈልጡ? ኩላ ወዲ ትግርኛ ተላዒላ መጽያ፣ ገገዛኻ መጽያ፣ 62 ሰባት እዩ ተቐቲሉ፣ 180 ሰባት እዮም ቆሲሎም። ኣብ ኣስመራ፣ ማእከል ኣስመራ ርድኡና ተባሂሉ፣ ንሙፍቲ ናይ ኤርትራ እብራሂም ሙኽታርን ኣቡነ ማሪቆስ ናይ ኦርቶዶክስን ርድኡና ተባሂሉ፣ ማይክሮፎን በጃኹም፣ በጃኹም ኣይትህረሙ ተባሂሉ እዩ፣ ርድኡና ተባሂሉ እዩ ተረዲኡ። ሓቂ ንሱ እንድዩ። ተማም ኡስታዝ ዐብዱረሕማን፣ ካልእ ተስጂል ከማን በርዶ ሀላ፣ እግል ተስመዕ ምኑ ሽወየ። እዚኦም ጀበርቲ ዝበሃሉ ኣብ ኤርትራ ብሄር ጥራይ ኣይኮኑን ክኽልኡ ነይርዎም። ተረዲኻኒ ባላ? ዜግነት እውን ክኽልኡ ነይርዎም። ጠቕላላ እየ ዝብለካ ዘለኹ። ብሄር ጥራይ ኣይኮኑን ክኽልኡ ነይርዎም። ዜግነትሲ ናይ ጀበርቲ ሕቶ ናይ ዜግነት መሰል ይግብኦም ድዩ ኣይግብኦም ድዩ? ምኽንያቱ ኣካል ናይ እስላም ንዓለም ሙሉእ ኣስላም ክገብራ እየ እንዳበለካ ኤርትራዊ ዜግነት ልኡላውነት ዘለዋ ሃገር ኣባል ክኸውን ኣይክእልን። ኢምፖሲብል እዩ። እዚ ስነ ሓሳብ እዚ ኣነ ዝብለካ ዘሎ ጀበርቲ ስለ ዝኾን ጥራይ ኣይኮን፣ በቲ ስነ ሓሳብ እየ ዝብለካ ዘሎ። 90 ሚእታዊት ከየጋነንኩ ኸዓ ጀበርቲ ኣካል ሞስሊም ብራደርሁድ እዩ። ማሕበር ኣለዎም፣ ኣብ ስዑዲ ኣለዎም፣ ኣብ ሊብናን ኣለዎም። ተማም ኡስታዝ ዐብዱረሕማን፣ እግል ነዐለቅ ዲቡ እትሊ አወል ለመዕሉመት ለኦሮ ለተስጂል ለአወላይ ለመዕሉማት እግለ እግል ንሰየሕ ቱ፣ ወፊ ነፍስ አልወቅት በርዱ እግል ነዐለቅ ዲቡ ቱ ረአይከ እግል ተሀበኒ ወለ ካልኣይ ወለ መቅሱድ ለህለ እሊ ብለከን ጀበርቶም። ሐታ አጋዝያን ከማን ለሀደፍ ለናዮም ሙባሸረተን ዲብ ጀበር ቱ ለርኩዛም። ዲብ እለ ፈትረት እለ አኺረት ጀበር ርኩዛም ዲባቶም ሸዲድ መረ ዋሕድ። አዜ ሕነ እስከ ወልሐይት ከመዕሉማት፣ ያኒ እለ ምሽክለት ለሰነት 50 ነገበት ዲብ አስመረ ለሐርብ ፍንጌለ እስላም ወክስታን ልትበሀል ዲብ ታሪክ እስኪ ከፎት እስኪ ከልፍየት እንደ ሀብከነ ዲበ፣ እብ ሐጪር ወተዕሊቅ እስኪ ዲብ እለ ናይከ። እዘን ነፈር ክመ ቤርካህ ለዶል ለሀ ነፈር ምክን ናግስ ተርብየት ገብእ ወለ ለአወላይ ለሰጅል ዐል ኖሱ ቱ ትግርኛ ኢኮን። ምነ ቀውምያት ለብዕድ ቱ። ወእሊ ምስል ጀብሀት ሸዕብየት፣ ሸዕብየት ከተንዚም፣ ደውረት ናጥኦት ዲብ ካርጅ ዲብ ሲን፣ ወደውረት ሐቆ አትመመው ወአድረሰዩ ወዐለመዩ ምነ፣ ያኒ ምነ ኑኸብ ይምክን ልትበህሎ ምነ ሙተዐልሚን ቱ። ወለህግየ ለልብሉ ለሀለ ህዬ ህግየ ናይ ጃህል ኢኮኒ፣ ህግየ ናይ እንሳን ያኒ እሙር ቱ። ወብታሊ እስኪ ዲብ እለ ረአይከ እግል እስማዕ ሐዘሌኮ። ተፈደል ዐብደል። ሞንት አወላይ ለትሃገ ናይ ሓድሰት ናይ አርበዒናት ለቤልካ፣ ናይ ሓድሰት ናይ ከምሲናት እላ አደብ ኢወዴኩም ምን ኢገብእ ክመ ከምሲናት ሰነት 50 ዲብ አስመረ ለገብኡ ለወዴናኩም ተ ለወደውኩም ተ ትግርኛ ልብል ሀላ። ክምሰለ እግል ትግበቱ ቱ ጀበር ቀስድ ሀላ። ክምሰለ እግል ትግበቱ እግል ንከልሰኩም ቱ። ቀደም እለ ከማን ኦሮ ብህላቱ፣ አደብ ኢወዴኩም ምን ኢገብእ እግል ንከልሰኩም ቱ ክመ ናይ አስመረ ለወዴናኩም ተ። ምን አብያትኩም ፈግረ ዐልኩም ገናይዝኩም ዲብ ከደን ዲብ ሻርዕ ልኩፍ ዐለ። ወምኑ ህዬ ለሙፍቲ ለናይኩም ህዬ እንዴ ጌሰ እግለ ቀሺ ተሃጋ ወረቢ ፍራህ ገሴ ለጀማዐት እላ ለገናይዝነ ንቃብር ወአዜ ፈአዜ እንቱም አደብ ኢወዴኩም ምን ገብእ ክምሰለ እግል ኒዴኩም። አወለን እለ ሓድሰት እለ ዲብ ታሪክ እምርት አወል መረት ትሰምዕ ህሌኮ እስላም ወክስታን አድሕድ ቃተለው ወገሌ ለልቡለ ሳምዓመ ኢነአምርኒ። እለን ክልኤ ዮም ለሐልፈየ ገሌ ዲበ ሶሻል ሚድያ ዎሮት እናስ ዐቢመ እግለ ደግም ሰማዕኮ። ላኪን ለሓድሰት ለትትአመር ሚ ቱ፣ ዲብ አርብዒናት ቱ፣ ዲብ ብሪጣንያ፣ ጄሽ ናይ ብሪጣንያ ኤሪትርያ እንደ ለሐክም ምን 41 እስክ 52 ኤሪትርያ ለሐክም ዐለ። ፈጄሽ ናይ ብሪጣንያ ጠብዓን፣ ኩሉ ሀለ ዲቡ፣ ሱዳንይን ዐለው ዲቡ፣ ወህኑድ ወኩሉ ሙስተዕመራት ናይ ብሪጣንያ ለዐለው እተ ጄሾም ዐለ። ያኒ ለጸዓዲ በስ ለቶፕ እሊቶም፣ ያኒ ቶፕ ራንክስ ቶም፣ ያኒ እንዲኮን ለጄሽ ለዐሳክር፣ ምን ኩሉ አጅናስ ለህቶም ለሐክሙ ለዐለው ቶም። ፈለምሽክለት ለሐስለት ቤን ኦሮት ሱዳኒ ወኦሮት ኤሪትሪ፣ ክስቴናይ ምን ትግርኛ ማዕነቱ፣ ወዲብ ሰከር ወገሌ ቱ መስለነ ትበአሰው፣ ለኤሪትሪ እግለ ሱዳኒ ቀትለ፣ ወሐር ለጄሽ ናይ ሱዳን ለሐዉ ዲበ ጄሽ ናይ ብሪጣንያ ለዐለው ቶም። እብ ዘዐል መጸው ወህቶም በርዱ፣ ረድ ፍዕል ወደው ወአዳም ቀትለው ክምሰል ልትበህል ቱ። ወሐር ለትግርኛ ወግለ እስላም ናይ ኤሪትርያ፣ ሙምክን ምስሎም እግል ልትበአሰው ክእነ ሽወየ ሐምለት አስተብደው መስለኒ። ሐር፣ ሱልጠት አቴት ወለመውዱዕ አብጠረዉ ያኒ። ክእነ ልትበህል እንሰመዕ ዐልነ፣ ናይሽ እንደ ዐልነ ወአዳም ለዐባይ ክምሰሉ ዳግሞ ሳምዓሞም ንሕነ። ላኪን አድሕዶም፣ ምን ሐቴሆም ክእነ ዐደድ 40 ወለ ከም 40 ቀተለው ወሐር ለክስታን እንደ መጸው እግለ ሙስሊሚን ከም ወስቲን ቀትለው ምነ ለሳምዓመ ኢነአምርኒ። ለምሽክለት ለዐለት፣ ቤን ክለ ነፈር ሱዳኒ ወኤሪትሪ ተ ለዐለት። ወሐር ለሱዳኒ ዶል ቀተለ፣ ለሐዉ ለሱዳኒይን መጸው፣ ረድ ፍዕል በርዱ አዳም ቃተለው መስለኒ። ወምን እሊ ተስተብዴት ሽወየ ቴንሽን ገብአ ያኒ። ላኪን አጊድ ዲፍዩዝ ወደው። ወሐርመ፣ እብ ሲያሰትመ ዶል ልትሃገው ለሲያሲይንመ ሙአመረት ዐለት ልብሎ፣ እስላም ወክስታን እግል ለትበአሶ ያኒ። ለአን ለአያም ለይ ናይ አርበዒናት ፈትረት ተቅሪር መሲር ሰበት ዐለ አስዩብየ፣ ኤሪትርያ ተሐዘ ዐለት ወኩላመ ኤሪትርያ እግል ትርከብ ምን ኢትቀድር ዐሰብ ወባጽዕ ወከበሰ ናይ ኤሪትርያ እንደ ጸብጠት እግል ትትረፍ ተሐዘ ዐለት። ፈእብሊ ሰበብ እንግሊዝ፣ ሳዑደ ዐለው ዲብ እሊ። ናም፣ ናም። ፈህቶም ለኤሪትርይን እስላሞም ወክስታኖም ድሕድ እግል ልትቃተሎ ወእግል ልትበአሶ ለሐዝዎም ዐለው ሙአመረት ዐለት ወለ ኤሪትርይን አፍሸለወ ልትበህል፣ ያኒ ክም ሕነ ከም በርዱ ለመዕሉመት ኩለ ቀለጥ ፊ ቀለጥ ተ ለህሌት፣ ህቱ ልትሃገዩ ለዐለ ወለ ቀደም እላመ ለትሃገዉ፣ ለአኑ በርዱ ዲብ ተስቂፍ ሲያሲ፣ ዲብ ጀብሀት ሸዕብየት፣ ዲብ ሜዳን አዳም ለደርሰዩ ካን ዐሬነ እቡ ደረስናሁ። ፈለቅሰት ናይ መኣመረት ተ ለዐለት፣ መኣመረት ሰውረት ክምሰሉ ካትበታት መኣመረት ተ፣ ፍንጌለ ሙስሊሚን ወመሲሕይን ለአያም ናይ አያም ተቅሪር መሲር ተ ለመኣመረት ለአዳም ሞተ ዲበ። ወላኪን ለወቅት ለሀ መጸው ለመሲሕይን ወለሙስሊሚን ምን ድምንሆም እብራሂም ሱልጣን ዐለው ልበሀል፣ ዐብደልቃድር ከቢር ዐለው ልበሀል፣ ወምነ መሲሕይን ከማን መጅሙዐት መጸው ከጌሰው ዲበ መቃብር ለሙስሊሚን ናይ ዕንባባ ፍዮሪ ከረው ዲበ መቃብር ለመሲሕይን ክምሰሉ ወደ ኩሎም ምስል እንደ ገብአው ለቅሰት አንተሄት። እሊ ለመዕሉማት እሊ ጠብዓን ለኩሉ ምን አጋዝያን ለልጠለቅ ለህላቱ ወምን ክነ ልትበህል ግለ ፍትነት ቱ። አዜ እንስር ለመ ለትሐዜ፣ ለከልፍየቶም አምሮት ደሩሪ ቱ። አዜ ሰሮም ከም አፍራድ ልቡሉ ወለ ከም መጅሙዓት፣ ምን ለሐዝሎ ወእግልሚ እለ ሀገጊት እለ እዘ እንደ ጨወው ክእነ ለመጽኦ እግል ተአምር ደሩሪ ቱ። ካልአይት ግለ ጀበር እግሎም ታርጌት ለወድዋ ከማን፣ ጀበር እግልሚ ቶም እግሎም ታርጌት ለወድዎም፣ ለአኑ እተ ሙጅተማዕ ሙምክን ለነጅሐ ዲብ ትጃረት ወዲብ ሽቁል ወዲብ ተዕሊም፣ ለነጅሐ ህቱ ቱ። ሙምክን ሙቃረነተን እበ ብዕድ ቆምያት ወቀባይል ናይ ሙስሊሚን ዶል ትርኤ፣ ህቶም አክተር ሙስተቅሪን ቶም፣ እስትቅራር ብዲቦም ወናጅሓም ቶም። ወሙምክን ምስል ትግርኛ ለክስታን፣ ሐተ ሰፍቶም ግትበሎም ቀድር፣ ያኒ ዲብ ተዕሊም ልግበእ ወዲብ ነሻጥ ወዲብ መዲነት፣ ያኒ ሐያት ናይ መዲነት ዲቡ መረ ሸጣረት ብዲቦም። ፈገሌሁ ምን ሐሳደት ለቀንጽ፣ ያኒ፣ ለአኑ ክምሰል ለቤልኮከ ለከልፍየት ደሩርየት እግል ተአምራ፣ እንሰር ከልፍየቱ እግል ተአምር፣ ለአኑ ህቶም ናጅሓም ገብኦ፣ ሰብ ሰኒ ትጃረት ወሰብኒ ተዕሊም ሐው ገብአው፣ ምን ሐሳደት እንደ ቀንጸው ሙምክን እለ ሙጅተማዕ እሊ እግል ለትአክዉ ወእግል ሀዱዱ ለሓውሎ ገብኦ። ካልአይት፣ በርዱ መመስሎም ሙምክን ለጀበር ሐተ፣ እሊተ፣ ያኒ፣ መጅሙዐት ንኢሽተ ወብስሁለ ሙምክን፣ እግል ልእዘዎም ቀድሮ ለልብል ከማን አትሐሳስበ ለሀለ እግሎም። ኢለአምሮን መሰለን ጀበር ዶል ልትበሀል፣ አስለን ቀቢለት አው ቀውምየት ኢኮኒን፣ ያኒ ምስል ኩሉ ለቀባይል፣ ሙንተሽር ቱ። ሐተ ለትመይዙ በስ፣ ሙምክን፣ እስላም ወትግርኛ ልትሃገው ግብአቶም ቱ እንዲኮን፣ ጀበር ለመስለከ ብዝሓም ዐለው አዜ፣ ውላድ ዐሳውርተ፣ ውላድ ሳሆ፣ ውላድ ትግሬ። ላኪን ጀበር መስሉከ፣ ያኒ ዶል ትግርኛ ሰበት ሰቃፈቶም ልትሃገው። ትግርኛ ተ። ሰቃፈቶም ትግርኛ ተ፣ ብዘብጥ፣ አያ። ትግርኛ ተ። ወላ እብ ኩሉ ላኪን፣ እብ ኩሉ፣ ላኪን ቀባይሎም አያ፣ ላኪን ህቶም፣ ሙንከፈዳት ቱ። አያ፣ ውላድ ዐድቶም፣ ያኒ፣ ما في حد يزاود عليهم፣ ያኒ፣ ምኖም ወለዐል ኤሪትርያ እግል ሊበል ለቀድር፣ አለቡኒ፣ ዐለው ሰሒሕ፣ ምን ትግራይ፣ ምን ሽረ ለመጸው ዐለው ጀበር። ላኪን፣ ሐተ ህቶምመ ምን ገብአው ምን ሽረ ሰበት መጸው እግል ኤሪትርያ እምበር ከድመወ እንዲኮን እኪት ዋድያመ ኢለአምሮን፣ ያኒ። እኪት ዋድ፣ ናም። ፈዲብ ክም ሰቦም ናደለው ወክም ሰቦም፣ ደሪበት ዳፍዓም ቶም እግል ዐድ እግል ትትሐረር፣ ያኒ። ፈላኪን፣ ሐተ እሎም እሱል ናይ ኸዘቶም ሶማል ወገሌ ልቡሎም እሰምዕ አሕያነን። ላኪን፣ አይወ። እሎም ሳክት እሊት፣ ለአን አሕያነን ጠብዐን ለጀበር ከስሜት፣ ዲብ ዐርጎበ ህሌት ዲብ ኢትዮጵያ ወዲብ መጀርቴን ህሌት ዲብ ሶማል፣ ያኒ። ወብታሊ ሙምክን ለአካን ገብእ ለተስምየት፣ ፈእግሉ ምስሉ እግል ለአትለጋግቡ እንደ ቤለው ገብኦ እንዲኮን፣ አስሎም ዲብ ኤሪትርያ ላለው ጀበር ያ ውላድ ዐድቶም፣ ውላድ ሐማሴን ወውላድ ሰራዬ ወደቀባት ቶም፣ ያኒ። ደቀባት ቶም። አዮ፣ ብሌን ብዲቦም፣ ትግረ ብዲቦም። አዮ፣ ትግረ ህለ ዲቦም፣ ወሳሆ ህለ ዲቦም፣ ዐሳውርተ ኩሉ ህለ ዲቦም። ወሐር ለሙሃጅሪን ከማን እንደ ገብአው ለመጽአው ሄኒ ምን ትሽሬቶም ለመጽአው፣ ያኒ ሜይንሊ ምን ትግራይ። ምን ቅሩብ ቶም፣ ምን ረይም ኢመጽኦኒ። ምን ረይም ኢኮኒን፣ ያኒ። ወምን ሽሬመ እንደ መጽአው፣ እምበር ሰኔት ወኼር ወማእለማ ወዙርያታት፣ ወእሊ ኩሉ አዳምነ ክስታኑ ወእስላሙ ለለብሱ ህቶም ቶም ለኸዩጡ፣ ያኒ፣ መረ መሃራት ብዲቦም። ወሙምክን፣ ትሰአል ምነ በርዱ ክፍል ስፌት ናይ ጀብሀት ሸዕብየ፣ ዲፓርትመንት ናይ ክያጠት ለወደው እግሎም አወል ሰብ ጀበር ቶም፣ ያኒ። ምን አስመረ፣ ያኒ፣ ሙጀነዲን ናይ እሊ ለዐለው። ካልእ እሊ ናይ ምስል አኽዋን ቱ ወላ ገሌት ለልትበህል እሊመ በርዱ፣ አወለን ለሸዐብ ከሸዐብ እስሌማይ ቱ እንዲኮን፣ ዲብ አሕዛብ ሲያስየ ናይ እስላም ወገሌታት፣ ይዐለውኒ፣ ያኒ፣ ክምሰል አዳሞም ሸቁ ወነብሮ ቶም። ወላኪን፣ ዲብ አኽዋን ምን ለህሉመ በርዱ ክምሰል ለብዕድ ለአዳም ለትአሰር ጠብዐን ለአይዲዮሎጂያት ወለ ሰቃፋት ወለ ሲያሳት፣ በስ ኩሎም፣ ክምሰሉቶም እንደ ቤልከ አዜ እትለ ሞጀት ለትገይስ ለህሌት፣ እግል እስላም እግል ልትዓየሮ እግል እሊ ምስሎም ለተአሰሩ፣ አለቡን፣ ያኒ ብልዓክስ ህቶም፣ እሙራም ቶም ዲበ ዲኖም ከማን ሙዕተድሊን ቶም፣ ሙተጠርፊን ኢኮኒኒ። ተጠርፍ ያላኒ። ተጠርፍ አለቦምኒ። ወዲብ ኩለ ኤሪትሪይንመ ምን ትርእዮም፣ እስላም ናይ ኤሪትሪያ ብልዓክስ፣ ያኒ፣ መረ ሙዕተድሊን ሊቶም። ቶም፣ ያኒ፣ ናይ መዒሸት ቶም፣ ያኒ፣ ሰኒ፣ ያኒ፣ ዲበ መዓይሾም፣ ያኒ፣ ሐተ አዜ ዲብ ሱዳን ዲብ ክልኤ ሰለስት ሰነት ለሐልፈያ አዜ መሰለን ምን ትርኤ፣ አዳም ብዙሕ ተዓየሬነ፣ ያኒ፣ እግለ ቀባይልነ ወሊታት፣ ምነ ውላድ ኑበ፣ ውላድ፣ ገሌሆም ከማን ውላድ ሀደንደወ ለልአሰፍ ሸዲድ። ላኪን ሓለፍናሁ፣ ያኒ፣ አዳምና ወሸባብና ሐታ ትቃተለት ወደካኪነ ዲብ ሱቅ ሃይኮተ ናደደው ወቤለው፣ ላኪን ለሸዐብ መረ ሙሳልም ቱ። ያኒ፣ ሙሳልም ቱ፣ እዝን ሰብር ውደው ቤለው። ወደ ከም ሰላም ነብር ህላ፣ ይምክን ለሐይሰ ሸዐብ ዲብ እሊ፣ ይምክን ዲብ ሱዳን፣ ሸዐብ ሱዳን፣ ሸዐብ ትግሬ ለልትሃጌ፣ ተሰቀዘብ ሰላም ነብረ። ወዲብ ኤሪትሪያ፣ ዐለ ፍክረ፣ በርዱ እሊ ኩሉ ጀራይም ለሐስለ ዲብ እሊ ሸዐብ እሊ ምን ትርኤ፣ ያኒ ሰሩ ሐተ እለ ናይ ከረ ኮማንዶስ ወገሌ ዲብ ከረ እሊ ዖነ ወበሰግዲረ ወዲብ ዐድ ያሲን ወያኒ ለዐዶታትነ ለነዶ ለዐለው እለ ምን ትርኤ፣ እብ ስሜት ትግርኛ ወእብ ስሜት ክስታን ወገሌ ዐለ። ላኪን፣ እሎም ቀትሉነ ለው በሪኢን ምኖም ቱ ለዐለው፣ በሪኢን ምኖም ቶም፣ አይወ። ወዕምሮም እሊ ቤለውኒ፣ ያኒ ክነ ቃተለው፣ አዘ ክነ ለጀማዐት ለቤልካሆም፣ አዘ ዲብ ሶሻል ሚድያ ጀበር ክነ ወደውነ ወለእስላም ክነ ወደውነ ልብሉከ፣ ውላድ ዐድ አስልይን ዐለው ምን ገብኦ ወኸጅለው ዛቱ። ወኸጅለው ዐለው። ለአኑ አንስ አጥባየን ለትቃረጨ ወአንስ ዐመሲት ለትሓረደ ዲብ እሊ ዐዶታትነ ብዙሕ ቱ። ላኪን፣ ሸዐብ ክስታን ወደይናቱ ወለ ሸዐብ ትግርኛ ወደይናቱ ኢልትበሀልኒ፣ ኢንብልኒ አስለን። ለአኑ ተማም ኩሉ ኡስታዝ ዐብደልረሕማን፣ እስኪ ዲብ አክር፣ እስኪ ይምክን ዘመን ገይስ ምኒነ ለማዕሌሽ፣ ተመ እግል ንሳርሐከ። እስኪ ዲብለ አክር ለንትሃገ ዲበ፣ ዲበ ናይ አጋዝያን እግል ነአቅብልቱ ለክጣብ ናይ አጋዝያን። ጠብዓን፣ ሕነ አጋዝያን ክማ ቤልኮ ካታ፣ ያኒ ሙነዘሚን ቶም፣ ያኒ ወኩሉ ክጣብ ለናዮም፣ ኩሉ ለከልመት ለናዮም መሕሱበት ተ። ያኒ መሕሱበት ተ፣ ሳክት ለኢተሐሰበት ከልመት ኢልብሎኒ። ፊ ልአኪር፣ እተ ምሽክለት ናይለ ቀዳእ ዲቡ ንትሃገ ዐልነ፣ ከፎ ክምሰል እግል ንዋጅሆም ሀሌት እግልነ እብ ገበይ ናይ ቦሊስ ወእሊ። ፈምነ ተጃርብ ለአያም እሊ ለሓስለት ለዐለት ጠብዓን፣ ኦሮ ምነ አዕዳእ ናይ አጋዝያን ሸክወት ገደመት ዲቡ ረስሚ። ፈለሸክወት ሕነ ፊ ልብዳየ ምነ ኤሪትሪይን ተ መስለነ ዐለ፣ እቡ እንታብዐን፣ ላኪን ምነ ኤሪትሪይን ኢገብአት፣ ለመንጠቀት ለሸገ ዲበ ወለሸሪከት ለሸገ ዲበ ምነ ሙስሊሚን ለዲቡ ሸጉ ዲበ ሸሪከት ስዌድ ቱ፣ እሊ ለናሽጥ እሊ እሙር ትደሳለ ለልቡሉ ቱ ነፈር፣ ፈሸክወት ገደመው ዲቡ ወለሸሪከት ምን ሸቁል አብጠረዉ ልትበህል ሀለ። እስኪ ዲብለ ከማን ተዕሊቅ ለናይከ፣ ሀል ሕነ ከኑሸጠ ዲብለ ሳሐት እለ ለህሌነ ወከእዕላሚይን ከማን ለህለው ለርሳለት እግል ወጅሆ ለቦም ሚት ለዝያደት ዶር ህቶም እግል ልተልሀው ለቦም ከሰሓፈ፣ ከእዕላም ሙስተቅል ወከኑሸጠ። ፊ ነፍስ ልወቅት ዲብ አክር ከማን ከሊመት ለናይከ ዲብ ግለ ናሽጥ ኢነትወጀሀ ከሊመት እግለ እግል ተህበና። እሊ ደርስ ሰኒ ቱ ዐለ ፍክረ፣ ብንስበ እግለ አዳም እግል ለአምር ብዲቡ፣ ለአኑ አዳም ዲብ ሚድያ እንደ ፈግረ ሐቆ እኩይ ልትሃጌ ወከራህየት ነሽር ወለሀድድ ወእግል አቅተልቱ እግል ሒረቱ ሐቆ ልብል፣ ፍዕለን እሊ ደሊል ቱ፣ ነስኡ ዳውንሎድ ትወድዩ ወፊ ልጅሃት አልሙክተሰ፣ ሹርጠት ተበጽሑ፣ ምናመ አካን ሹቅሎሞም ተበጽሑ፣ አዘ ለቤልካሁ፣ ለአኑ ምስሉ ለሸቁ ቶም ሸከው ቡ ለሙስሊሚን፣ ላኪን ደሩሪ ኤሪትሪይን ይዐለውን ወክነ ሙስሊሚን ፈቀጥመ እንዴ ገብእ ብዕዳምመ ዐለው ዲቦም። ብዕዳምመ ዐለው፣ አይወ፣ ሐተ ስዌዲንመ ወኸዋጃት ኩሎም፣ አልሙሁም ዶል ልርኡ፣ እሊ ወዱ ሰሓፈት ጠብዓን። ከማን ተ፣ ያኒ ቀጣ ወዴት እግል ናይ ስዌድ። አይወ፣ ብዘብጥ፣ አይወ። ፈእሊመ ደሩሪ ቱ፣ መዕናሃ ምን እሊ ደርስ እንደ ነሰ ለኤሪትሪመ፣ ለአኑ ሙሳልሚን ሰበት ጋና ዲብ ኤሪትሪያ፣ ሐተ እላመ ኢንወዴና መርከ፣ አና፣ ያኒ፣ ዳይመን እርኤ ለኤሪትሪን፣ ማሻአላህ፣ ያኒ፣ ዲብሊ ሕሆም እኩይመ ምን ገብእ እንደ ሓለፈው ኢለህዩቡኒ፣ ያኒ፣ እግል አዳም ብዕድ ኢሸኩቡኒ። ያኒ፣ ሕደግ ኤሪትሪ ሑከ ብዙሓም ዐለው ወዘ ውላድ ትግራይ ወአምሐረ ኤሪትሪን ንሕነ እንደ ቤለው ልጁእ ቀድመው ወጅንስያት ነስኦ ሐር እንደ አቅበለው ኤሪትሪን ልትዓየሮ። ፈእግል እሎመ ምን ገብእ ሐተ ሸኩቦም ወክነ ኢትርእዮምኒ፣ ያኒ ለኤሪትሪ ለሓልፈ እግሎም ያኒ። ፈላኪን ደሩሪቱ እለ ከራህየት ረኤከ ለአዳም እግል ለአስሕት ቀድር ወርሕ አዳም፣ ርሕ ናይ አዳም እግል ለአብደ ቀድር ያኒ። ፈብታሊ ለክነ ለወዴ ፍዕለን እጅራአት ቃኑንየ እግል ትንሰእ ወእግሉመ ለወድዩ ለህለ ለአድለት እንደ ጀማዕካመ እግለ ጀሀት አልመስኡለ እግል ተብጽሐ ሰኒ ቱ። ያኒ ህቱመ ልትአደብ ከለኢትመረት ለአምር ህጌ ዶል ልትሃጌ ምክም ልትጸበሩ ለአምር ያኒ ፈአደቡ ወዴ ያኒ። ፈእሊ ደሩሪ ቱ እብል አና። ብዕድ መ ሀለ መስለከ፣ እሎም አዜ ልትነዘሞ ወለ ክነ ልትበህል ሀለ ሰሒሕ፣ ለዐድ አዜ ዲብ ተግይር በጽሕ ህሌት፣ ወአዜ ኤሪትርያ ሚ እግል ትግባእ ቱ ለልብል ሱኣላት ሀለ። ያኒ አዜ ጠብዓን ብዙሓም ዐለው ምን ትግራይ ሙስተቅበል ኢልሩን እግል ነፍሶም ዲብ ኢትዮጵያ፣ ፈላዝም እሊ እግል ሊደው ለሐውሎ፣ ያኒ እግል በዲል እግል ልርከቦ ለሐዙ፣ ወትሰምዖም ህሌከ ዲብ እጅትማዓት ዲቡ እብ ዐው እንዴ ቤለው ልትሃገው ኤሪትርያ ናይናተ ልብሎ፣ ወላዝም ንሕነ ምስል ኤሪትርያ እንዴ ገአነ ሐተ ደውለት ናይ ትግርኛ፣ ጀምሁርየት ናይ ትግርኛ ኒደ ወክነ ልብሎ ያኒ። እሎም ትግርኛ ሰበት ፈቱ ኢኮኒኒ፣ ላኪን መስለሐቶም ለሐዙ ዐለው። እንዲኮን ዲብ ሕኩም ናይ ኢትዮጵያ እንደ ህለው ለአወል መረ ፎቅ 70,000 ትግርኛ ሰብ ማል ወሰብ አምዋል ለጠርዘው ቶም ያኒ። ፈኼር ዐለ እግሎም ምን ገብእ ሐተ ናዩ ጣዕሰ ወረአው ዐለው፣ ዲቡ ከጠእ ወዴነ ወቤለው ዐለው። ላኪን እሊ ኩሉ እንደ ሐድገው አዜ ዮም ጀምሁርየት ናይ ትግርኛ ኒደ ወክእነ ልብሎ እግል መስለሐቶም ቱ። ፈክእነ ዓይነት ሀገጊት ድድ እስላም ብዙሕ ህቶም ሸጅዑ ትርኤ ያኒ። እብ ኤሪትርያመ ለሀለው ክምሰሉ ናይ ከልፍየት ምሽክለት ለብዲቦም ቶም እብል አነ መብዝሖም። አው ከማን ናይ ከራህየት ቶም፣ ያኒ ከራህየት መዕናሃ ሙሽ ደሩሪ ሰበብ ለህለ እግሉ፣ ላኪን አዳም፣ ያኒ እስሌማይ አቤ ወመታሕት አቤ ወላ ቀባይል አቤ ወላ ጀበር አቤ ሐው ቤለ፣ ሕሙም ቱ መዕናቱ፣ እሊ ጠቢዒ ኢኮን፣ ሕማሙ ለአተንፍስ እቡ መዕናቱ። ለእግል እሎም አዜ አልሐምዱሊላህ ሰበት ኤረትርዪን ኢወክሎን እንዲኮን፣ እብ አማን አማን ትግርኛ ወክሎ ዐለው ምን ገብእ፣ ጠይብ፣ ኤረትርያ ኢትሐዜ ወእስላም ኢትሐዜ፣ ከኸላስ፣ ናይከ እንደ ጸበጥከ ምስለ ለትሐዝዮም ምስሎም ዲቦም ጊስ ክትበሎ ትቀድር፣ አው ለምነ አካን መጽአከ ዲበ ጊስ ትብሎ። ያኒ ላኪን፣ ክምሰል ለቤልናሁ፣ ብዕድ ለሰኒ አዳም እግል ኢልትለከም፣ ዲብለ ሀገጊት እግል ነእቴ፣ ወኤረትርያ ናይ ኩሉ ተ፣ ወኤረትሪ ኩሉ ዲብ አይ አካን ዐዱ ቱ ሰበት ንብል፣ ወምስል ለአስተሽሀደ፣ እሊ፣ እግል ያኒ ጸልዕ ኢልግበእ እንደ ትበህላቱ ለአዳም ለአዝም እንዲኮን፣ መን ቱ፣ ያኒ እብ ሒለት ምስሌ ንበር ለቤለዩ አለቡኒ። ላኪን ዐዱ እንደ ነስአኮ ናየ እግል ኢደዩ ቱ ወጀምሁርየት ናይ ትግራይ እግል ኢደዩ ቱ ወትግራይ እንደ አምጸኮ ዲቡ እግል አስክኑ ቱ ሐው ትብል፣ እለ ካልኣይት ጀሪመት ተ መዕነቱ። ለከራህየትከ ምሽክለትከ ተ፣ ላኪን አርድ ጸርከ ወአርድ ዐድ ጸርከ ብዕድ አዳም እግል ተአስክን ዲቡ ወላ እግሉ እግል ተአፍግሩ፣ እለ አለብካን፣ ሕቁቅ አለብካን መዕነቱ። ላኪን ዲቡ ለበጽሕ ወእግል አዳም ለመስሎ ኢኮን፣ እሎም መጅሙዓት ልግበኦ ወለ ተንዚም ነፍሶም በሶም ለመስሎ ወለህግያሆም የኒ ክምሰል ለቤልናሁ ሙኻልፍ ናይ ቃኑን ገብአ ምን ገብእ ዲብ መሕከመት፣ ዲብ ሹርጠት፣ ያኒ ሪፖርት ውድየቶም ደሩሪ ቱ። ወሐቆ ብልመንጥቅ ልትሃጎ ገብአው፣ ያኒ አዳም ምስል ከፎ ለዓይሽ ወክእነ ሐቆ ህግየ ገብአ፣ ወመንቱ ዐዱ ዲብ እሼቱ እግል ልትአመር ሐቆ ሐዘው፣ የን ዲብ እሊመ ምሽክለት ኢኮን፣ ያኒ ኢንጌጅ ወድዮም ለአዳም፣ ወሐቆ ጃህላም ገብአው፣ ሙምክን ተርእዮም ለሐቂቀት ሚ ተ፣ ወሐቆሃ እንሻላህ ዲብ ልቦም ለቀብሎ ያኒ። ተማም። ሹክረን ኡስታዝ ዐብዱረሕማን አሰይድ። እግለ ሀብከናቱ ወቅት፣ በርናምጅነ ዲብለ ክሉሳም ህሌና፣ ሐይሰ መተንሰትና፣ በርናምጅ ናይ ዮም ዲብለ እትለ ክሉሳም ህሌና፣ ወአስክ ሓሪት ሳምን ለትራክበና ወደሐንኩም ወሰላመትኩም። ሹክረን። ሳግላ ብላዕ ኣይትቕላዕ፣ ዝበልናካ ጥራይ ስማዕ። ሳግላ ብላዕ ኣይትቕላዕ፣ ዝበልናካ ጥራይ ስማዕ። ዘረባታት ኣሎ ተባራሪ፣ እወ ዘረባታት ኣሎ ተባራሪ። ናይ ሓደ ሰሚዕኻ ፍርዲ ነውሪ፣ ኣስተውዕል ኣለሊ፣ ኣይትኹን ደባሊ። ንዝደልዮ ሕራይ፣ ንዘይደልዮ እምቢ፣ ንዝደልዮ ሕራይ፣ ንዘይደልዮ እምቢ፣ ጥቕሙ ኣይስሕቶን እዩ፣ እርዳእዩ ህዝቢ። ድልየት ህዝቢ እዩ ወሳኒ መላዘቢ፣ እተርጎም ብተግባር ብልቢ ኣይንደልን ናዕቢ፣ እተርጎም ብተግባር ብልቢ ኣይንደልን ናዕቢ። ንለውጢ ንቃለስ ሕሰምና ከብቅዕ፣ ንለውጢ ንቃለስ ሕሰምና ከብቅዕ፣ መሰላትና እናተገፈየ ስለምንታይ ነጣቕዕ? ኣይፋልካን ንበሎ ወጺዑ ዘጋፍዕ። ወረ ወጊድ ንበሎ ወጺዑ ዘጋፍዕ። ብሕጊ ንቀየድ ትሕቲ ጽላል ኣውልዕ፣ ትሕቲ ጽላል ኣውልዕ። ብሕጊ ንቀየድ ትሕቲ ጽላል ኣውልዕ፣ ትሕቲ ጽላል ኣውልዕ። ንዝደልዮ ሕራይ፣ ንዘይደልዮ እምቢ፣ ንዝደልዮ ሕራይ፣ ንዘይደልዮ እምቢ፣ ጥቕሙ ኣይስሕቶን እዩ፣ እርዳእዮ ህዝቢ። ድልየት ህዝቢ እዩ ወሳኒ መላዘቢ፣ ብትርጉም ብተግባር ብልቢ ኣይንደልን ናዕቢ፣ ብትርጉም ብተግባር ብልቢ ኣይንደልን ናዕቢ። ኣነ ዝደልያ ወለላይ ኤሪትራ፣ እታ ኣነ ዝደልያ ወለላይ ኤሪትራ፣ ፍትሒ ዓሲልዋ ሃገርና ሰላም ክሰፍነላ። ብዘይ ራዕድን ህውከትን ረጊእና ክንቀስነላ። ዴሞክራሲ ትምጻእ መርሓባ ንበላ። ጻምኡ ረኺቡ ህዝብና ዝኸብረላ፣ ህዝብና ዝኸብረላ። ጻምኡ ረኺቡ ህዝብና ዝኸብረላ፣ ህዝብና ዝኸብረላ። ንዝደልዮ ሕራይ፣ ንዘይደልዮ እምቢ፣ ንዝደልዮ ሕራይ፣ ንዘይደልዮ እምቢ፣ ጥቕሙ ኣይስሕቶን እዩ፣ እርዳእዮ ህዝቢ። ድልየት ህዝቢ እዩ ወሳኒ መላዘቢ፣ ብትርጉም ብተግባር ብልቢ ኣይንደልን ናዕቢ፣ ብትርጉም ብተግባር ብልቢ ኣይንደልን ናዕቢ። ወጊድ ንበሎ ቅርሕንቲ ይኹን ነገር፣ ወጊድ ንበሎ ቅርሕንቲ ይኹን ነገር፣ ረኣይ ሓድሕድ ኣይንንጸግ ኣሕዋተይ፣ ንዑ ንከባበር። ንሳነ ንፋቐር ንድሕነት እዛ ሃገር፣ ንሳነ ንፋቐር ንድሕነት እዛ ሃገር። ሕሹኽሹኽ ኣይንበል መንፈስና ከይሽበር፣ ህዝብና ከይሽበር። ሕሹኽሹኽ ኣይንበል መንፈስና ከይሽበር፣ ህዝብና ከይሽበር። ወጊድ ንበሎ፣ ያዕ ንበሎ፣ ወጊድ ንበሎ፣ ሓሕ ንበሎ፣ ህዝቢ ዝፈላሊ፣ ያዕ ንበሎ፣ ህዝቢ ዝፈላሊ፣ ሓሕ ንበሎ። ወጊድ ንበሎ፣ ያዕ ንበሎ፣ ወጊድ ንበሎ፣ ሓሕ ንበሎ፣ ህዝቢ ዝፈላሊ፣ ያዕ ንበሎ፣ ህዝቢ ዝፈላሊ፣ ሓሕ ንበሎ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።